ມັນຄືເມືອງຄົນຈີນມາສຳປະທານທີ່ຄົນລາວນະຄັບ ເປັນໄລຍະເວລາປະມານ 90 ປີ. ໂອ້ໂຫ ຜົມໄມ່ຮູ້ວ່າອັນນີ້ຄືໂຮງແຮມ ທີ່ພັກ ຣີສອດ ຫຼືວ່າຄອນໂດນະທຸກຄົນ. ບັນຍາກາດນີ້ມັນປະເທດຈີນເລີຍນະ. ອັນນີ້ກໍຄືເມືອງຈີນໃນປະເທດລາວເນາະ. ຕຶກລາງບ້ານຊ່ອງກໍບອກເລີຍວ່າຊິເປັນສະໄຕຂອງປະເທດຈີນຈົນເບິດເນາະ ແລະ ຄົນທີ່ເຂົ້າມາອາໄສ ຫຼືວ່າທ່ອງທ່ຽວກໍຊິເປັນຄົນຈີນຊະສ່ວນຫຼາຍເນາະ. ຄົນລາວກໍມີເລັກໜ້ອຍເນາະພີ່ນ້ອງ. ຕາມທີ່ສາວຫຼ້າເບິ່ງຕາມໂຊຊຽວ ທີ່ເຂົາເຈົ້າໄປເຮັດງານຢູ່ຫັ້ນ ຫຼືວ່າໄປທ່ຽວຢູ່ຫັ້ນນະ ເຂົາເຈົ້າວ່າບໍ່ຮັບເງິນກີບນຳເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນ 11 ໂມງເຄິ່ງເນາະ ພໍ່ແປດຕີ້ເພິ່ນກໍຍັງບໍ່ທັນໄດ້ມາກິນເຂົ້າ ເພິ່ນຊິມາຊ່ວງປະມານບ່າຍໂມງພຸ້ນແຫຼະ ພໍ່ແປດຕີ້ນະ. ສ່ວນສາວຫຼ້າກິນແລ້ວເນາະ ຫິວເຂົ້າ ເພາະບໍ່ໄດ້ກິນເຂົ້າເຊົ້າເນາະ. ຊ່ວງນີ້ນ້ຳໜັກພຸ້ງດີໆເນາະ ພີ່ນ້ອງ FC ເພິ່ນບອກວ່າ ສາວຫຼ້າຊ່ວງນີ້ມີນ້ຳມີນວນຂຶ້ນເດີ ໃຫ້ລະວັງເລື່ອງການກິນແດ່ວ່າຊັ້ນ. FC ກໍ ໂອ້ໂຫ ສັງເກດເຫັນເນາະ ແມ່ນແຫຼະ ສາວຫຼ້ານ້ຳໜັກຂຶ້ນມາ 4 ກິໂລຊ່ວງນີ້ ຄືຈະວ່າບໍ່ຄ່ອຍໄດ້ກິນອີ່ຫຍັງ ແຕ່ນ້ຳໜັກພຸ້ງດີໆນະ ບໍ່ຈັກຊິແບບອັນນັ້ນຈັ່ງໃດຫັ້ນນະ ຄວບຄຸມຈັ່ງໃດ ເປັນຍ້ອນອາຍຸເພີ່ມຂຶ້ນບໍ່? ແຕ່ກ່ອນສາວຫຼ້າກໍເປັນຄົນທີ່ແບບອ້ວນຍາກເດ້ ເປັນຄົນທີ່ບໍ່ເຄີຍລົດນ້ຳໜັກເລີຍກໍວ່າໄດ້ ບໍ່ເຄີຍຄວບຄຸມອາຫານເນາະ. ແຕ່ມາພັກຫຼັງນີ້ ຊ່ວງ 2-3 ປີຫຼັງນີ້ ບອກເລີຍວ່າອ້ວນບ່ອຍເນາະ ອ້ວນງ່າຍ. ຊ່ວງນີ້ກໍເລີຍພະຍາຍາມຄວບຄຸມນ້ຳໜັກ ບໍ່ໃຫ້ມັນເກີນໄປກວ່ານີ້ເນາະ. ສ່ວນຄົນນ້ອຍກໍຫຼັບເປັນທີ່ຮຽບຮ້ອຍແລ້ວ ມື້ເຊົ້ານີ້ກໍຕື່ນແຕ່ເດິກ ກໍເລີຍໄດ້ຫຼັບໄວ ນອນໄວ. ມື້ນີ້ນອນຕັ້ງແຕ່ 10 ໂມງກວ່າໆເນາະ ປົກກະຕິນີ້ ໂອ້ຍ ບ່າຍ 3 ຍັງບໍ່ນອນເລີຍ ເພິ່ນຕື່ນແຕ່ເຊົ້າ ມື້ເຊົ້ານີ້ກໍໄດ້. ສ່ວນນ້ອງແພັດຕີ້ເພິ່ນກໍໄປຫາຂຸດຈິໂປ່ມເດີພີ່ນ້ອງ. ຄັ້ງແລກໃນຊີວິດທີ່ນ້ອງແພັດຕີ້ໄປຫາຂອງກິນເນາະ ໄປຫາກັບໝູ່ໆເພິ່ນນັ້ນແຫຼະ ເພິ່ນໄປຫາຂຸດຈິໂປ່ມຢູ່ນາເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າຊິມານຳສະເໜີຄລິບໜຶ່ງເນາະ ໃຊ້ຄຳວ່າສຳຫຼວດເມືອງຈີນໃນປະເທດລາວເນາະ. ມີໜຸ່ມໄທຄົນໜຶ່ງ ເພິ່ນກໍເປັນອິນຟູໄທທີ່ແບບມີຊື່ສຽງໂດ່ງດັງເລີຍແຫຼະ ເພິ່ນກໍທ່ຽວຮອບໂລກເນາະ ເພິ່ນໄປແຕ່ລະປະເທດຫັ້ນນະ ເພິ່ນກໍຊິຣີວິວສະຖານທີ່ນັ້ນໆໃຫ້ເບິ່ງຫັ້ນນະ. ບອກເລີຍວ່າເປັນຄົນທີ່ແບບວ່າໄປທົ່ວໂລກອີ່ຫຼີຫັ້ນນະ ມີຜູ້ຕິດຕາມຫຼາຍເນາະ. ຄັ້ງນີ້ເພິ່ນກະມາທ່ຽວປະເທດລາວເນາະ ໃຊ້ຄຳວ່າໄປແຖວບໍ່ເຕັນຫັ້ນນະ ໄປແຖວສາມຫຼ່ຽມທອງຄຳຫັ້ນນະ ທີ່ເປັນປະເທດລາວ ແຕ່ວ່າຄົນຈີນມາອາໄສຢູ່ ຄົນຈີນມາເຮັດທຸລະກິດ ຄົນຈີນມາສຳປະທານຫັ້ນນະພີ່ນ້ອງ. ຜັງເມືອງກໍຂ້ອນຂ້າງຊິໄປທາງປະເທດຈີນເລີຍແຫຼະເນາະ. ສາວຫຼ້າກະເຄີຍເຫັນແຕ່ຜ່ານໂຊຊຽວ ຜ່ານໂທລະສັບນີ້ແຫຼະ ຈາກທີ່ເຂົາເຈົ້າຣີວິວຫັ້ນນະ ສາວຫຼ້າກໍບໍ່ເຄີຍໄປຈັກເທື່ອເນາະ. ໃຊ້ຄຳວ່າແທບຊິເປັນເມືອງຈີນເລີຍກໍວ່າໄດ້ເນາະ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບກັນກ່ອນ. ກ່ອນອື່ນເບິດ ສາວຫຼ້າກໍຂໍອະນຸຍາດເຈົ້າຂອງຄລິບເດີ ຂໍອະນຸຍາດນຳສະເໜີຄລິບນີ້ຕໍ່ເນາະ. ສາວຫຼ້າກໍເປັນຄົນລາວກໍຈິງເດ້ ບໍ່ເຄີຍເຫັນ ບໍ່ເຄີຍໄປເນາະ ອາໄສເບິ່ງຜ່ານຊ່ອງຢູທູບຂອງຄົນທີ່ໄປທ່ຽວ ແລ້ວກໍຣີວິວອອກມາຫັ້ນນະພີ່ນ້ອງ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. ນີ້ຄືເມືອງກຸງຈີນມາສຳປະທານທີ່ຄົນລາວນະຄັບ ເປັນໄລຍະເວລາປະມານ 90 ປີ. ຜົມໄມ່ຮູ້ວ່າອັນນີ້ຄືໂຮງແຮມ ທີ່ພັກ ຣີສອດ ຫຼືວ່າຄອນໂດນະທຸກຄົນ. ບັນຍາກາດນີ້ມັນປະເທດຈີນເລີຍນະ. ບັນຍາກາດເມືອງຊາຍແດນຈີນລາວນະຄັບ ທີ່ບໍ່ເຕັນນະ. ເມື່ອກີ້ຜົມແອບສອບຖາມເຈາະລຶກຄົນລາວແລ້ວ ເຂົາບອກວ່າຄົນທີ່ອາໄສທີ່ນີ້ເນີ່ຍ ສ່ວນມາກກໍຄືເປັນຄົນຈີນ. ຄົນຈີນເນີ່ຍຈະມາທຳໂຮງງານ ທຳອຸດສາຫະກຳ ແລ້ວກໍຈ້າງແຮງງານຄົນລາວເນີ່ຍ ເພາະວ່າຄ່າຈ້າງເນີ່ຍມັນຈະຖືກກວ່າຈ້າງຄົນຈີນທີ່ປະເທດຈີນນະຄັບ. ເຮົາດູຕຶກ ເຮົາດູໂຮງແຮມອະໄລຢ່າງນີ້ນະ. ຕົງນັ້ນເນີ່ຍຄືຫ້າງດິວຕີ້ຟຣີນະຄັບ ມີຫ້າງດ້ວຍ. ໂອ້ໂຫ ສຸດຍອດອະ. ທີ່ເນີ່ຍເໝືອນວ່າເຂົາພະຍາຍາມຍ້າຍຄົນຈີນເຂົ້າມາ ເພື່ອທີ່ຈະມາອາໄສທີ່ນີ້ ມີກະທັ່ງແບບໂຮງຮຽນຈີນນະ. ດູຕຶກຊິ ຮັລໂຫຼ ສະຫວັດດີຄັບ ສະຫວັດດີຄັບ ສະຫວັດດີຄັບ. ເຂົາບອກວ່າຜົມອະໜ້າເໝືອນອິນເດຍ ເຂົາບອກຜົມອະໜ້າເໝືອນອິນເດຍ ໄມ່ເໝືອນຄົນໄທ. ໂອເຄ ດຽວບອກເຂົາໄປກ່ອນວ່າເຮົາຈະໄປໄໜ. Turkey, Turkey. Turkey, Turkey. Yeah, I'm going to Turkey with bike. ໂອ້ ນີ້ເຈີຕະຫຼາດລະ. ທີ່ນີ້ຕະຫຼາດ ໄມ່ຮູ້ວ່າເປັນຄົນລາວຫຼືຄົນຈີນຂາຍນະ. ສະບາຍດີ. ະບາຍດີ ນີ້ເຮົາ ໂອ້ ຕະຫຼາດທຸກຄົນ ດູເໝືອນແລ້ວ ຜົມວ່າພໍ່ຄ້າເລີຍເນີ້ຍ ໜ້າຈະເປັນຄົນຈີນ ຄົນຈີນນະຄັບ. ຕະຫຼາດບໍ່ເຕັນນະຮະທຸກຄົນ ເມືອງຈີນໃນປະເທດລາວນະຄັບຜົມ. ນີ້ຈະມີອະໄລ? ອໍ ຝັ່ງນີ້ຈະເປັນໂຊນຮ້ານຄ້ານະຄັບທຸກຄົນ. ຜົມວ່າເໝືອນເຂົາສ້າງປັດໄຈພື້ນຖານຮອງຮັບເອົາໄວ້ໝົດແລ້ວອະ ຄືພ້ອມມາກທີ່ຈະຍ້າຍຄົນເຂົ້າມາຢູ່ໃນເມືອງເນີ້ຍ ທຸກຢ່າງມີຄົບ. ນ້ຳເຜືອກແກ້ວເທົ່າໃດ? ເຜືອກສອງຈອກ. ຊົມເມືອງກັນຕໍ່ທຸກຄົນ. ໂອ້ໂຫ ແລ້ວທຳຢູ່ເຍອະມາກເລີຍນະ ທີ່ກຳລັງກໍ່ສ້າງຢູ່ອະ ເຍອະມາກເລີຍອະ. ດ້ານໜ້ານີ້ຄືຫ້າງທຸກຄົນ. ທີ່ນີ້ກໍຮຽກວ່າເປັນພື້ນທີ່ພັດທະນາເສດຖະກິດໃໝ່ນະ. ຄົນຈີນເນີ້ຍກຳລັງປ່ຽນທີ່ນີ້ໃຫ້ເປັນເມືອງແຫຼ່ງທ່ອງທ່ຽວ. ຈິງໆ ເຂົາຈະເນັ້ນໄປນັກທ່ອງທ່ຽວຈີນມາກກວ່ານະ ແລ້ວກໍນັກທ່ອງທ່ຽວທີ່ຜ່ານທາງຈາກຫຼວງພະບາງໄປຈີນ ຄຸນໝິງ ອະໄລຢ່າງເງີ້ຍ ແລ້ວກໍມັນກໍມີພວກຄາສິໂນ ອະໄລຢ່າງນີ້ດ້ວຍນະ. ໂອເຄ ຕອນນີ້ເຮົາໄດ້ທີ່ພັກແລ້ວທຸກຄົນ ຄືນລະ 80 ຢວນ. ທີ່ນີ້ຄືເຂົາກໍໄມ່ພູດພາສາລາວນະ ເຂົາພູດພາສາຈີນ. ໂອ້ ມີຂະຫຍັບທີ່ໃຫ້ເຮົາຈອດຈັກກະຍານດ້ວຍ ເຈັງ. ມີໃຫ້ຈິບນ້ຳດ້ວຍນະເນີ້ຍ. ແລ້ວໃຫ້ດູວິວນະທຸກຄົນ ມັນຢູ່ຊັ້ນເກົ້າຈິງໆ ໄມ່ໄດ້ພູດເລ່ນນະ ໂຄດເຈັງ. ຈັກກະຍານຢູ່ນີ້ ແຕ່ທຸກຄົນຮູ້ເລີຍປະ ຜົມເຊີໄພຣສ໌ ຄ່າຫ້ອງທຸກຄົນ 80 ຢວນ ຫຼືປະມານ 365 ບາດ. ແລ້ວນີ້ຄືຫ້ອງພັກທີ່ເຮົາໄດ້ນະ ຢູ່ຊັ້ນເກົ້າ ແລ້ວພາຈັກກະຍານຂຶ້ນໄປໄດ້ດ້ວຍອະ ປະເດັນອະ. ໂອ້ໂຫ ເຮີ້ຍ ຖືກນະ. ນີ້ແຫຼະພີ່ນ້ອງ ອັນນີ້ກໍຄືເມືອງຈີນໃນປະເທດລາວເນາະ. ຕຶກລາງບ້ານຊ່ອງກໍບອກເລີຍວ່າຊິເປັນສະໄຕຂອງປະເທດຈີນຈົນເບິດເນາະ ແລະຄົນທີ່ເຂົ້າມາອາໄສ ຫຼືວ່າທ່ອງທ່ຽວກໍຊິເປັນຄົນຈີນຊະສ່ວນຫຼາຍເນາະ. ຄົນລາວກໍມີເລັກໜ້ອຍເນາະພີ່ນ້ອງ. ຕາມທີ່ສາວຫຼ້າເບິ່ງຕາມໂຊຊຽວທີ່ເຂົາເຈົ້າໄປເຮັດງານຢູ່ຫັ້ນ ຫຼືວ່າໄປທ່ຽວຢູ່ຫັ້ນນະ ເຂົາເຈົ້າວ່າບໍ່ຮັບເງິນກີບນຳເນາະ ຮັບແຕ່ເງິນຢວນເນາະພີ່ນ້ອງ. ກໍສະແດງວ່າເປັນປະເທດຈີນເກືອບວ່າ 100 ເປີເຊັນເນາະ ເພາະວ່າເງິນກີບບໍ່ສາມາດໃຊ້ໄດ້ຢູ່ໃນສາມຫຼ່ຽມທອງຄຳເນາະ. ກະຄວາມທັນສະໄໝກະຄ່ອນຂ້າງຊິໄປໃນທິດທາງຂອງເມືອງຈີນຫັ້ນນະ ເພາະວ່າຄົນຈີນມາພັດທະນານະ ເປັນແຫຼ່ງເສດຖະກິດພິເສດຫັ້ນນະພີ່ນ້ອງ. ກະຊິປະມານນັ້ນເນາະ. ຕາມທີ່ສາວຫຼ້າຮູ້ມາກະສຳປະທານປະມານ 90 ປີເນາະ. 90 ປີນີ້ກະໃຊ້ຄຳວ່າເກືອບເປັນຂອງເຂົາແລ້ວແຫຼະ. ນີ້ແຫຼະພີ່ນ້ອງ ຄຳວ່າຄົນຈີນນີ້ຫາ ບອກເລີຍວ່າມີທົ່ວໄປທົ່ວໂລກເລີຍເນາະ. ທຸກປະເທດມີຄົນຈີນຫັ້ນນະ. ບອກເລີຍວ່າຄົນຈີນນີ້ແບບຫຼາຍແຮງຫັ້ນນະ ໄປສ້າງຮາກຖານແຕ່ລະປະເທດນີ້ແບບວ່າມະຫາສານເນາະ. ຢ່າງເຊັ່ນປະເທດໄທນີ້ກໍຫຼາຍເດ້ຄົນຈີນເນາະ. ກໍໄປເຮັດທຸລະກິດຕ່າງໆນານາຫັ້ນນະພີ່ນ້ອງ. ຄົນຈີນນີ້ສະໝອງເຂົາເຈົ້ານີ້ສຸດຍອດອີ່ຫຼີ ແບບແຜ່ຂະຫຍາຍເຄືອຂ່າຍໄປທົ່ວໂລກເລີຍຫັ້ນນະ. ຖ້າຫາກວ່າປະເທດໃດແບບວ່າກົດໝາຍແໜ້ນ ຢ່າງເຊັ່ນປະເທດໄທນີ້ກໍບໍ່ສາມາດຊິໄປຄວບຄຸມ ຫຼືວ່າຄອບຄອງປະເທດເຂົາເຈົ້າໄດ້ ຫຼືວ່າພື້ນທີ່ນັ້ນໆໄດ້ຫັ້ນນະ. ຖ້າຫາກວ່າເປັນປະເທດທີ່ແບບວ່າອ່ອນແອ ຄືຢ່າງປະເທດລາວນີ້ກະຄ່ອນຂ້າງທີ່ແບບວ່າໜັກຢູ່ເດ້. ປະເທດທີ່ແບບຍັງບໍ່ໃຫຍ່ ປະເທດທີ່ກຳລັງຊິພັດທະນາຫັ້ນນະ ກະຊິປະມານນີ້ແຫຼະພີ່ນ້ອງ. ຖ້າຫາກເປັນປະເທດທີ່ກົດໝາຍເຂົາເຈົ້າແຂງ ພື້ນຖານປະເທດເຂົາເຈົ້າແຂງ ກະເຂົ້າໄປກໍບໍ່ສາມາດຊິໄປແຜ່ຂະຫຍາຍອິດທິພົນອີ່ຫຍັງໄດ້ມາກມາຍເນາະ. ຢ່າງເຊັ່ນປະເທດທີ່ແບບວ່າດ້ອຍພັດທະນາ ກຳລັງຊິພັດທະນາ ຄືຢ່າງປະເທດລາວບໍ ກຳປູເຈຍບໍ ຫວຽດນາມບໍ ພະມ້າບໍຫັ້ນນະ ກະຊິຄ່ອນຂ້າງທີ່ແບບລຳບາກເນາະ. ຕາມທີ່ເຫັນລົງໂຊຊຽວຫັ້ນແຫຼະ ຫຼາຍພື້ນທີ່ກະມີຜົນກະທົບຈາກຄົນຈີນນີ້ກໍຫຼາຍເນາະ. ຢ່າງເຊັ່ນປະເທດລາວກໍບອກເລີຍວ່າ ໄຮ່ນາຮົ້ວສວນຂອງປະຊາຊົນກໍຖືກໄລ່ທີ່ຕ່າງໆນານາຫັ້ນນະ ບໍ່ຮູ້ວ່າເປັນເລື່ອງຈິງ ຫຼືວ່າເປັນເລື່ອງເທັດຫັ້ນນະ ກໍຕາມໂຊຊຽວເນາະ ຕາມໂຊຊຽວກໍຊິເຫັນຫັ້ນນະວ່າ ຜົນກະທົບຂອງປະຊາຊົນທີ່ມາຈາກຄົນຈີນນີ້ເປັນແບບໃດ ກໍມາກມາຍມະຫາສານນະພີ່ນ້ອງ. ຄວາມພັດທະນາກະ ຄວາມທັນສະໄໝ ຄວາມຈະເລີນກະເລີ່ມເຂົ້າມາຫັ້ນນະ. ຄົນທີ່ພັດທະນາພັດບໍ່ແມ່ນຄົນລາວ ແຕ່ເປັນຄົນປະເທດອື່ນຫັ້ນນະ. ຄົນທີ່ໄດ້ຮັບຜົນກະທົບກໍຄືປະຊາຊົນລາວນີ້ແຫຼະພີ່ນ້ອງ. ຕາມທີ່ຮູ້ໆເນາະ ເຮົາກະບໍ່ສາມາດທີ່ແບບວ່າລ່ວງເລິກເວົ້າເຖິງໄປແບບເລິກກວ່ານີ້ຫັ້ນນະ ເພາະເຮົາກໍບໍ່ໄດ້ມີຄວາມຮູ້ ເຮົາກໍບໍ່ໄດ້ສຶກສາອີ່ຫຍັງຂະໜາດນັ້ນຫັ້ນນະພີ່ນ້ອງ. ແຕ່ເທົ່າທີ່ຮູ້ກໍຄືຢູ່ໃນປະເທດລາວນີ້ກະຄົນຈີນກໍຫຼາຍ ຄືຢ່າງບ້ານສາວຫຼ້ານີ້ກະມີທັງຄົນຈີນ ມີທັງຄົນຫວຽດນາມທີ່ມາເປີດກິດຈະການຫັ້ນນະ ເປັນເຈົ້າຂອງກິດຈະການ. ຄົນທີ່ເປັນລູກນ້ອງກໍຄືຄົນລາວ ອີ່ຫຍັງປະມານນີ້, ຄົນທີ່ເປັນນາຍຈ້າງ ຄົນທີ່ເປັນຄົນຈ້າງງານກໍຄືຄົນຫວຽດນາມ ຫຼືວ່າກໍຄົນຈີນຫັ້ນນະ. ຢ່າງເຊັ່ນບ້ານສາວຫຼ້ານີ້ກໍຢູ່ໃນຕະຫຼາດນີ້ກໍເຫັນຫຼາຍຮ້ານທີ່ເປັນຂອງຄົນຈີນເນາະ ແລ້ວກໍເຫັນຫຼາຍຮ້ານທີ່ເປັນຂອງຄົນຫວຽດນາມຫັ້ນນະ. ກະສັບສົນປົນເປກັນໄປ ແລ້ວກະສ່ວນຫຼາຍກະຍັງເປັນຂອງຄົນລາວຢູ່ຫັ້ນນະ. ແຕ່ກະອິດທິພົນຂອງຕ່າງປະເທດນະ ທຶນຕ່າງປະເທດກະເລີ່ມແບບທະຍອຍເຂົ້າມາ ທະຍອຍເຂົ້າມາຫັ້ນນະ ເລີ່ມຫຼາຍຂຶ້ນເນາະ. ນີ້ແຫຼະພີ່ນ້ອງ ສາວຫຼ້າກະມາອັບເດດ ມາເວົ້າໃຫ້ພີ່ນ້ອງຟັງ ມາແຊໃຫ້ພີ່ນ້ອງເບິ່ງເນາະວ່າປະເທດລາວນະຕອນນີ້ກະຊິປະມານນີ້ເລີຍຫັ້ນນະພີ່ນ້ອງ. ສະຫວັດດີຄ່ະກ່ອນ. ສະຫວັດດີຄ່ະ. ຄົນນ້ອຍຕື່ນແລ້ວບໍ? ຕື່ນແລ້ວ. ຄົນນ້ອຍຕື່ນແລ້ວ. ບາງຢ່າງນີ້ແມ່ຖ່າຍຄລິບພີ່ນ້ອງ ຖ່າຍໄປຖ່າຍມາໄດ້ຍິນສຽງເພິ່ນໄຫ້ ແມ່ກໍເລີຍຍ່າງເຂົ້າໄປຫາ. ແມ່ບອກວ່າ ຄົນນ້ອຍ ແມ່ຖ່າຍຄລິບເດີ ອີ່ຫຼ້າຢ່າເຊາະແມ່ເດີ ອີ່ຫຼ້ານອນຖ້າແມ່ເດີ. ເພິ່ນບອກວ່າ ໂອເຄ ພິງຊິນອນຖ້າແມ່. ຫຼັງຈາກທີ່ແມ່ຖ່າຍຄລິບແລ້ວ ຍ່າງອອກມາ ແມ່ຈ໋າ ແມ່ຈ໋າ ຖ່າຍຄລິບແລ້ວບໍ? ວ່າຊັ້ນ. ຄົນເກັ່ງອັນນີ້ ມັນຮູ້ຄວາມແລ້ວ ຄົນນ້ອຍນີ້. ຄົນນ້ອຍຊິໄປຮຽນບໍ່ລູກ? ໄປຮຽນ. ຄົນນ້ອຍຊິເຂົ້າໂຮງຮຽນລະເດີ. ອີກ 2 ເດືອນ ຄົນນ້ອຍກະຊິໄປໂຮງຮຽນຄັ້ງແລກໃນຊີວິດແລ້ວ. ໃຫຍ່ຂຶ້ນມາແລ້ວພີ່ນ້ອງ. ຕອນນີ້ຄົນນ້ອຍກະ 3 ປີກັບ 4 ເດືອນເນາະ. ແປັບໆກະຊິເປັນສາວແລ້ວ. ໂອເຄພີ່ນ້ອງ, ສຳລັບຄລິບນີ້ ສາວຫຼ້າກະຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ. ສະຫວັດດີຄ່ະ. ສະຫວັດດີຄ່ະກ່ອນ. ສະຫວັດດີຄ່ະ. ຍິ້ມຫວານ. ຈຸບກ່ອນ.